ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܢ ܚܕ ܝܘܡܐ ܬܢܝ ܗܘܐ ܩܬܢ ܩܕ ܒܚܝܐ ܝܘܚ ܓܘ ܐܘܪܡܝ، ܝܢ ܐܬܪܐ ܕܥܝܪܩ، ܝܢ ܕܘܟܢ̈ܐ ܐܚܪ̈ܢܐ، ܓܘ ܪܘܣܝܐ ܐܝܬܢ ܐܬܘܪ̈ܝܐ، ܬܢܚ ܗܘܐ ܗܝ ܐܝܬܢ ܚܕܟܡܐ ܐܢܫ̈ܐ. ܐܝܢܐ ܠܐ ܝܘܚ ܗܘܐ ܒܝܕܥܝܐ، ܠܫܢܐ ܒܝܕܥܝܐ ܝܢܐ ܝܢ ܠܐ ܝܢܐ ܒܝܕܥܝܐ. ܠܝܬ ܗܘܐ ܠܢ ܚܒܪܐ، ܝܠ̈ܐ ܙܥܘܪ̈ܐ ܕܝܢܐ، ܢܘܓ̈ܐ ܕܝܢܐ، ܐܗܐ ܠܫܢܐ ܕܐܕܝܘܡ، ܓܘ ܕܐܗܐ ܥܕܢܐ، ܓܘ ܕܐܗܐ ܪܡܫܐ، ܗܡܙܘܡܐ ܝܘܚ، ܗܡܙܘܡܐ ܝܢ ܠܐ. ܐܝܢܐ ܐܬܐ ܠܢ ܒܥܝܢܐ ܚܙܐ ܠܢ ܩܕ ܡܓܕ ܐܢܝ ܐܢܫ̈ܐ، ܡܢ ܓܘܪ̈ܐ ܗܠ ܙܥܘܪ̈ܐ، ܠܫܢܐ ܕܝܢ ܐܝܟ ܕܐܚܢܢ ܟܐ ܬܢܚ ܡܐܟ ܒܘܠܒܘܠ ܗܡܙܘܡܐ ܝܢܐ. ܐܕܝܐ ܕܪܚ ܫܠܡܐ ܩܕܡܝܬܐ ܥܠ ܡܝܩܪܬܐ ܡܢܝ، ܐܝ ܕܝܠܗ ܓܘܪܬܐ ܕܐܗܐ ܒܝܬܐ، ܒܩܪܚ ܥܠܗ، ܚܪܬܐ ܐܝ ܒܬ ܡܕܥܝܐ ܠܢ ܐܝܟܐ ܝܘܚ، ܡܘ ܒܥܒܕܐ ܝܘܚ، ܐܢܝ ܐܢܫ̈ܐ ܕܝܢܐ ܝܬܝܒܐ ܚܕܪܘܢܢ ܡܢܝ ܝܢܐ. ܫܠܡܐ ܠܟܝ ܡܝܩܪܬܐ ܡܢܝ، ܡܢ ܓܒܐ ܕܓܢܝ، ܡܢ ܓܒܐ ܕܓܢܐ، ܡܢ ܓܒܐ ܕܟܠ ܐܢܝ ܐܢܫ̈ܐ ܕܩܕ ܝܢܐ ܒܚܙܝܐ ܚܕܝ. ܒܫܝܢܐ ܐܬܝܬܘܢ، ܥܠܝܢܐ ܐܬܝܬܘܢ. ܗܡܫܐ ܡܪܕܝܘܟܘܢ ܐܢܫ̈ܐ ܐܬܝ ܬܦܩܝ ܠܐܟܐ ܒܣܘܪ̈ܝܐ، ܚܙܝ ܩܬܝ، ܒܩܪܝ ܥܠܢ، ܝܕܥܝ ܐܝܟܐ ܣܘܪ̈ܝܐ ܒܚܝܐ ܝܢܐ. ܐܚܢܢ ܕܐ ܝܐ ܙܥܘܪ̈ܐ ܝܢܐ، ܢܘܓ̈ܐ ܝܢܐ، ܢܬܝܓ̈ܐ ܝܢܐ، ܟܠܝ ܡܪܙܢܢ̈ܐ ܝܢܐ. ܡܘܕܝ ܝܢܐ ܐܢܐ، ܐܘ ܢܘܓܝ ܝܠܗ. ܐܝܬܠܝ 16 ܢܘܓ̈ܐ. ܢܘܓܝ̈ܐ، ܢܘܓ̈ܐ. ܐܝܬܠܝ 18 ܢܬܝܓ̈ܐ. ܒܢܬ̈ܐ ܒܢܘܢ̈ܐ. ܐܝܐ ܕܐ ܒܓܕܐ ܐܘ ܢܘܓܝ ܝܠܗ. ܐܝܐ ܕܐ ܢܘܓܬܝ ܝܠܗ. ܐܕܝܐ ܕܥܪܚ ܚܕܟܡܐ ܠܒܬܪܐ. ܐܢܝ ܢܘܓ̈ܐ ܐܚܬܘܢ ܝܠܗ. ܐܢܝ ܢܘܓ̈ܐ ܡܢ ܩܕܡ ܕܗܘܝ ܗܘܘ، ܐܢܬ ܐܝܬ ܗܘܐ ܠܟܝ، ܐܢܬ ܓܝܠܝ ܝܬ ܗܘܐ، ܓܒܝܪܬܐ ܝܘܬ، ܚܙܚ ܩܡܝ ܓܒܝܪܚ، ܐܝܟܐ ܓܒܝܪܚ، ܒܒܐ ܣܒܟܝ ܡܢܝ ܝܢܐ، ܕܥܪܚ ܠܕܐܢܝ ܝܘܡܢ̈ܐ، ܚܪܬܐ ܗܕܝ ܡܛܚ ܠܢܘܓ̈ܐ. ܒܒܐ ܣܒ ܕܝܢ، ܒܒܝ ܒܪܘܢ ܟܘܚܐ ܠܙܪ ܝܠܗ. ܫܡܢ̈ܐ ܝܣܬܢܝ ܝܠܗ، ܝܕܥܝ ܠܗ. ܗܝ، ܓܢܘ ܠܙܪ ܝܠܗ، ܣܒܘܢܢ. ܫܡܐ ܕܒܒܝ ܩܣܛܢ ܝܠܗ. ܩܣܛܢ ܝܠܗ. ܫܡܐ ܕܝܡܝ ܣܘܦܘ ܝܠܗ. ܫܡܐ ܕܡܡܘܢܝ ܘܣܝܠ ܝܠܗ. ܫܡܐ ܕܡܡܘܢܝ ܡܘܫܘܠ ܝܠܗ. ܒܓ ܡܘܫܘܠ ܐܢܐ ܝܠܗ. ܒܓ ܘܣܝܠ ܡܪܝܡ ܝܠܗ. ܘܣܝܠ ܐܝܬܠܗ ܚܡܫܐ ܒܢܘܢ̈ܐ ܚܕ ܒܪܬܐ. ܒܒܐ ܡܘܫܘܠ ܐܝܬܠܗ ܐܪܒܥܐ ܒܢܬ̈ܐ، ܬܪܝ ܒܢܘܢ̈ܐ. ܬܪܝ ܒܢܘܢ̈ܐ. ܐܢܝ ܐܕܝܐ ܠܝܬܢ. ܐܢܝ ܐܚܪܢܐ ܦܝܫܠܗܘܢ ܬܡܐ، ܓܪܙܐ. ܗܝ. ܙܐ ܐܝܬܠܝ، ܐܢܐ ܓܢܝ ܐܝܬܠܝ ܐܚܘܢܝ ܝܘܣܦ ܗܘܐ، ܚܫܠܗ ܦܪܘܢܬ ܠܐ ܐܬܐ ܠܗ. ܚܫܠܗ ܦܠܫܐ. ܗܝ، ܦܠܫܐ ܚܫܠܗ ܠܐ ܐܬܐ ܠܗ. ܐܚܘܢܝ ܠܙܪ ܗܘܐ، ܐܘܢ ܡܝܬܠܗ. ܫܡ ܒܟܬܗ ܙܒܝܠ. ܗܝ، ܐܠܗܐ ܡܢܚ ܠܗܘܢ. ܙܐ ܚܬܝ ܣܠܒܐ ܗܘܐ. ܫܡܐ ܓܘܪܐ ܕܐ ܓܘܠܐ ܗܘܐ. ܐܢܝ ܕܐ ܡܝܬܢܐ. ܐܢܝ ܕܐ ܐܝܬܠܗܘܢ ܪܘܒܐ ܝܣܘܪ̈ܐ. ܝܣܘܪ̈ܐ ܕܣܠܒܐ، ܐܫܬܐ ܝܣܘܪ̈ܐ ܝܢܐ. ܕܠܙܪ ܐܫܬܐ ܝܢܐ، ܐܪܒܥܐ ܒܢܘܢ̈ܐ، ܚܡܫܐ ܝܢܐ، ܐܪܒܥܐ ܒܢܘܢ̈ܐ ܚܕ ܒܪܬܐ. ܕܝܘܣܦ ܚܕ ܒܪܘܢܐ ܝܠܗ. ܐܘܢ ܚܫܠܗ ܦܠܫܐ، ܚܕ ܒܪܘܢܐ ܓܘܪܘܣ، ܚܙܡܢ̈ܢ ܪܘܒܐ ܝܢܐ، ܪܘܒܐ ܪܘܒܐ ܝܢܐ. ܚܠܬܘ ܡܢܝ، ܟܠܗ ܕܐܟܝ ܒܬ ܚܪܝܬ، ܕܡܢ ܟܡܐ ܝܣܘܪ̈ܐ ܝܢܐ، ܟܡܐ ܢܘܓ̈ܐ ܝܢܐ، ܫܡܢ̈ܐ ܟܠܗ ܒܬ ܚܪܝܬ؟ ܒܝܬܒܢ ܡܢ ܐܪܙܢ ܟܦܢ، ܓܢܝ ܬܚܪܢ ܫܒܒܝ ܟܡܐ ܝܣܘܪ̈ܐ ܝܬܘܢ. ܚܠܬܘ ܡܢܝ، ܗܩܝ ܚܕܟܡܐ ܒܣ ܓܝܠܘܝܬܟܝ، ܗܝ ܥܕܢܐ ܕܙܥܘܪܬܐ ܒܪܬܐ ܝܬ ܗܘܐ، ܓܘܪܘܣ ܠܟܝ، ܐܬܐ ܠܟܝ ܡܛܐ ܠܟܝ، ܟܡܐ ܫܢ̈ܐ ܗܘܐ ܠܟܝ، ܐܬܐ ܠܗܘܢ ܛܠܒ ܠܗܘܢ ܩܬܟܝ، ܕܐܟܝ ܗܘܐ ܠܗ ܚܕܟܡܐ؟ ܙܥܘܪܬܐ ܒܪܬܐ ܡܐ 10 ܫܢ̈ܐ ܡܐ ܦܠܫܐ ܫܘܪܐ ܠܗ، ܫܢܬܐ ܕ40. ܒܬ ܚܪܬ ܦܠܫܐ. ܪܘܒܐ، 10 ܫܢ̈ܐ ܡܐ ܦܠܫܐ ܫܘܪܐ ܠܗ، ܡܒܠܝܙܬܐ ܟܠܗ ܙܝܠ ܚܫܠܗܘܢ. ܚܪܬܐ 11 ܫܢ̈ܐ ܡܐ ܚܫܠܢ ܓܘ ܡܙܪܥܐ، ܠܚܡܐ ܓܡܥ ܠܢ، ܓܘ ܡܝܫܘ ܓܡܘܥܐ ܝܘܚ ܒܘܠܬܐ. ܒܘܠܬܐ ܡܩܪܘܛܐ ܝܘܚ ܒܩܝܣܝ ܓܘ ܡܝܫܘ ܓܡܘܥܐ ܝܘܚ ܗܘܐ. ܗܠ ܗܘܐ ܠܝ 17 ܫܢ̈ܐ. 17 ܫܢ̈ܐ ܐܢܐ ܓܒܝܪܬܢ. ܦܠܫܐ ܦܪܝܩ ܗܘܐ؟ ܦܠܫܐ ܦܪܝܩ ܠܗ، ܗܝ. ܓܒܝܪܬܢ، ܚܫܬܢ ܓܘ ܝܟܐ ܒܝܬܐ، ܚܡܬܝ ܐܝܬ ܗܘܐ ܠܗ ܐܪܒܥܐ ܝܣܘܪ̈ܐ، ܐܢ ܕܚܫ ܠܝ ܗܘܝܢܐ ܚܡܫܐ. ܒܣܦܪ ܚܡܬܝ ܚܡܝܢܝ، ܫܡ ܚܡܝܢܝ ܦܛܪܘܣ ܗܘܐ، ܫܡ ܚܡܬܝ ܣܘܦܘ ܗܘܐ، ܐܠܗܐ ܡܢܚ ܠܗܘܢ. ܪܘܒܐ ܕ7 ܫܢ̈ܐ ܟܣܠܝܗܝ ܦܝܫܠܗܘܢ، ܠܘܒܐ ܒܒܐ ܗܘܝܢܐ ܬܡܐ، ܚܡܬܝ ܚܘ ܡܝܬܐ ܠܗ. ܚܪܬܐ ܢܕܡܘܬܝ ܩܕ ܐܬܐ ܠܝ ܡܢ ܨܠܕܕܘܝܬܐ. ܒܝܡܘ ܡܘܓܒܪܢ، ܐܚܢܢ ܩܕܝܢ ܛܘܪܣ ܡܚܒܝܬܐ ܦܪܝܫܚ ܡܢ ܕܗܘ ܒܝܬܐ. ܒܣܦܪ ܐܢܐ ܗܘܝ ܠܝ ܓܠܝܐ ܒܪܬܐ، ܦܬܝܐ ܒܪܘܢܐ، ܣܘܦܘ ܒܪܬܐ، ܐܚܢܢ ܬܡܐ ܚܝܚ ܩܘܪܒܐ ܒܚܡܬܝ. ܐܝܬ ܗܘܐ ܠܝ ܕܡܘܝܐ ܕܝܡܘ، ܙܥܘܪܐ، ܒܝܠܐ ܒܪ ܚܡܬܝ، ܐܢܝ ܕܝܡܘ ܕܐܝܬ ܗܘܐ ܠܗ، ܗܘܝ ܠܗ ܒܢܘܢ̈ܐ. ܐܪܒܥܐ ܒܢܘܢ̈ܐ. ܥܒܝܪܐ ܐܝܕܡܬܝ ܐܚܢܢ ܡܘܕܝ ܚܘܡܝܚ. ܬܪܝ ܝܘܡܢ̈ܐ ܐܝ ܝܣܘܪ ܚܘܡܝܬܐ ܝܠܗ، ܬܪܝ ܝܘܡܢ̈ܐ ܐܢܐ ܝܣܘܪ ܚܘܡܝܬܐ ܝܘܢ. ܦܠܝܚܝܚ ܓܘ ܣܢܛܘܪܝܐ، ܐܢܐ повар ܦܠܚܬܢ، ܐܝ ܦܠܚܬ ܠܗ официантка. ܝܣܘܪ ܛܘܝ ܕܠ ܚܘܡܝܚ، ܬܡܐ ܗܘܡܙܡܚ ܡܢ ܕܗܝ ܓܘܪܬܐ. ܩܕ ܬܪܝ ܝܘܡܢ̈ܐ ܐܝ ܦܠܚܐ، ܬܪܝ ܐܢܐ ܦܠܚܐ، ܩܕ ܚܕ ܝܣܘܪ ܕܗܘ ܐܚܪܢܐ ܚܕ ܡܚܘܢ. ܗܕܟܐ ܓܘܪܘܣܝܚ. ܐܬܐ ܠܗܘܢ ܝܣܘܪ̈ܢ ܓܘܪܘܣ ܠܗܘܢ، ܚܝܠܐ ܐܢܐ ܐܢ ܐܚܪܢܐ. ܒܝܠܝ، ܚܫ ܠܝ ܦܠܚ ܠܝ ܠܐܘܪܚܐ، ܠܒܝܬܘܢ. ܗܝ ܥܕܢܬܐ ܗܕܟܐ ܗܘܐ، ܘܓܐ 40 ܫܢ̈ܐ ܗܘܐ، 40 ܫܢ̈ܐ ܗܘܐ ܚܫ ܠܝ ܦܠܚ ܠܝ ܠܒܝܬܘܢ. ܠܒܝܬܘܢ ܦܠܚ ܠܝ ܩܒܘܬ ܕܐ ܦܢܣܝܐ، ܩܕ ܪܘܒܐ ܩܒܠܢ ܠܗ. ܐܝ ܪܘܒܐ ܩܒܘܠܢ ܠܗ، ܡܪܝܐ ܒܝܬ ܐܠܗܐ، ܗܘ ܫܬܝܪܐ ܫܡ ܒܒܘ ܐܠܗܐ. ܦܢܣܝܐ ܩܘܒܠܐ ܠܝ، ܐܚܪܢܐ ܒܬܪ ܦܢܣܝܐ ܩܘܒܠܐ ܠܝ، ܐܚܢܢ، ܐܢܐ ܐܘ ܒܪܘܢܝ ܦܬܝܐ ܡܢ ܨܕܕܘܝܬܐ ܬܙܐ ܐܬܝܐ ܗܘܐ. ܣܘܦܘ ܓܘ 8 ܒܩܪܝܐ ܗܘܐ، ܐܢܝ ܬܠܬܐ ܐܚܪ̈ܢܐ ܝܣܘܪ̈ܝ ܓܒܝܪ̈ܐ ܗܘܘ. ܐܬܐ ܠܗܘܢ ܡܣܟܢ ܓܘܪܝ انفاق ܡܚܝ ܠܗ ܡܝܬ ܠܗ. ܡܢ ܠܒܘ، ܠܐܘܪܚܐ ܡܝܬ ܠܗ. ܫܡܗ ܡܘܕܝ ܗܘܐ؟ ܠܐ ܕܝܐ ܠܐ ܫܡܗ ܣܪܓܝܣ. ܟܠܗ ܗܘܩܝ ܠܟܝ ܒܕܐܗܐ ܠܐ ܗܘܩܝ ܠܟܝ. ܐܕܝܐ ܐܚܪܢܐ ܡܛܝ ܠܝ ܛܒܢܐ ܐܚܪܢܐ، ܫܡܗ ܣܪܓܝܣ ܗܘܐ. ܡܢ ܡܪܝ ܣܪܓܝܣ ܛܠܝܒܬܐ ܗܘܐ ܚܡܬܝ. ܐܠܗܐ ܡܢܝܚܗ. ܫܡܗ ܣܪܓܝܣ ܗܘܐ، ܡܢ ܕܩܕ ܐܚܪܢܐ ܡܝܬ ܠܗ ܐܢܝ ܬܪܝ ܝܣܘܪ̈ܐ ܦܝܫ ܠܗܘܢ ܒܩܕܠܝ. ܚܝܠܐ ܦܠܚܢܢ، ܦܠܚ ܠܝ، ܡܢܕܪܫ ܦܠܚ ܠܝ، ܦܢܣܝܐ ܕܩܘܒܠܐ ܠܝ ܦܠܚ ܠܝ، ܦܬܝܐ ܡܘܓܒܪܝ، ܣܘܦܘ ܓܘܪܘܣܐ ܠܝ، ܡܘܓܒܪܐ ܠܝ، ܕܩܝܕܐ ܕܝܢ، ܡܘܕܝ ܡܓܒܘܪܚ، ܒܟܠ ܚܕ إصلاحات. ܒإصلاحات ܡܓܒܘܪܐ، ܠܐ ܡܓܒܘܪܐ. ܟܠ ܚܙܡܢ̈ܐ ܩܘܪܒܐ، ܟܠ ܟܣܘܝܕܐ، ܟܠ ܓܡܥܝܐ. ܐܕܝܐ ܣܘܦܘ ܐܝܬ ܠܗ ܬܠܬܐ ܝܣܘܪ̈ܐ، ܬܪܝ ܒܢܬ̈ܐ ܚܕ ܒܪܘܢܐ، ܚܕ ܢܒܓܬܐ ܐܝܬ ܠܗ. ܙܐ ܦܬܝܐ ܡܪܝܐ ܒܝܬ ܐܠܗܐ ܐܝܬ ܠܗ ܢܒܓܐ. ܒܢܬ̈ܗ ܕܝܢܐ، ܙܥܘܪܬܐ ܕܘܠܗ ܡܓܒܘܪܐ، ܐܠܗܐ ܡܢܬܐ ܚܕܒܫܒܐ ܚܠܘܠܐ ܝܠܗ ܒܕܘܕܚܬܗ. ܐܕܝܐ ܡܢ ܒܬ ܗܡܙܡܚ، ܚܕ ܕܩܝܩܐ، ܠܐ ܚܬܢ ܒܙܡܢܚ ܠܐ ܡܢܫܝ، ܠܐ ܚܕ ܗܡܙܡܚ ܡܢ ܕܐܢܝ ܢܒܓܝܬ̈ܐ. ܗܡܙܡ. ܒܟܬܐ ܕܢܒܓܐ ܘܢܒܓܐ ܐܫܘܪ ܕܝܠܗ ܝܬܝܒܐ ܠܐܟܐ. ܐܝ ܐܫܘܪ. ܩܕܡ ܕܗܡܙܡܚ ܡܢ ܢܒܓܬܐ، ܩܕ ܒܝܗ ܝܠܗ ܝܘܡܐ ܕܬܪܝ ܬܠܬܐ ܝܘܡܢ̈ܐ ܐܚܪ̈ܢܐ ܒܬ ܓܘܪܐ. ܫܠܡܐ. ܫܠܡܐ. ܐܢܬ ܫܡܟܝ ܡܘܕܝ ܝܠܗ؟ ܡܪܝܢܐ. ܐܢܐ ܫܡܝ ܡܪܝܢܐ ܝܠܗ، ܩܪܝܬܢ ܘܢܝܒܪܣܝܬܝܬ ܦܪܩܬܘܢ، ܦܠܚܢܢ، ܦܦܝ ܡܡܝ ܓܢܣܢܐ ܕܐܟܝ ܕܝ ܒܘܫ ܪܢܐ ܡܩܪܝ. Вот، ܐܚܘܢܐ ܐܝܬ ܠܝ، ܚܕ ܠܢܕܐ ܚܬܐ ܐܝܬ ܠܝ، ܐܝܢ тоже ܡܢܝ ܓܘ ܢܘܪܣܝܣܟ ܒܚܝܐ ܝܠܗ، тоже ܦܪܩܬܘܢ ܠܗ ܘܢܝܒܪܣܝܬܝܬ، ܓܒܝܪܬܐ ܝܠܗ. ܪܒܐ ܨܦܝܝ. ܐܢܬ ܙܐ ܕܐܟܝ ܕܡܘܚܒܪܢ ܩܕ ܝܘܡܐ ܕ1 ܒܝܪܚܐ ܕܡܐܝ، ܠܐ ܡܚܠܝܬܐ، 1 ܒܝܪܚܐ ܕܝܘܢ، ܒܬ ܓܘܪܬ. ܗܝ. ܐܗܐ ܚܕܘܬܟܝ ܡܢ ܐܕܝܐ ܒܪܘܟܐ ܝܘܚ، ܒܚܝܠܐ ܕܐܠܗܐ ܗܡܫܐ ܣܠܡܬ ܗܘܝܬ، ܓܪܘܣܝܬܘܢ ܒܢܘܢ̈ܐ ܒܢܬ̈ܐ، ܩܐ ܕܐܗܐ ܐܘܡܬܐ ܕܩܕ ܣܢܝܩܬܐ ܝܠܗ ܠܝܠ̈ܐ ܘܒܢܬ̈ܐ ܕܐܚܬܘܢ ܓܪܘܣܝܬܘܢ ܠܗ. ܕܦܢܐ ܟܬܝܒܬܐ ܝܠܗ ܐܗܐ ܫܦܝܪܬܐ ܟܠܘ ܝܠܗ ܫܡܗ ܐܢܐ. ܫܠܡܐ ܠܟܝ ܐܢܐ. ܒܫܝܢܐ. ܚܘܒ، ܬܢܝ ܐܢܬ ܩܕܡܝܐ ܓܒܝܪܬܐ ܝܘܬ؟ ܗܝ، ܐܢܐ ܓܒܝܪܬܐ ܝܘܢ ܙܪܕܐ، 18 ܫܢ̈ܐ ܬܝܡܢܐ، ܓܒܝܪܐ ܩܐ ܐܫܘܪ، ܐܕܝܐ ܐܝܬ ܠܝ ܒܪܘܢܐ ܦܬܝܐ. ܒܪܘܢܐ ܐܝܬ ܠܟܝ، ܒܣܡܐ ܓܢܟܝ. ܐܢܬ ܡܘܩܪܝܬܐ ܝܘܬ؟ ܠܐ ܡܘܩܪܝܬܐ، ܐܢܐ ܫܩܘܠ ܦܪܩܬܐ ܝܘܢ ܓܒܝܪܬܐ. ܫܩܘܠ ܓܒܝܪܬܐ ܝܘܬ. ܐܢܬ ܠܫܢܐ ܕܝܢ، ܠܫܢܐ ܐܬܘܪܝܐ ܡܐܝܟܐ ܝܠܦ ܠܟܝ، ܕܐܟܝ ܝܠܦ ܠܟܝ؟ ܡܢ ܒܒܝ ܝܘܝ. ܩܪܝܬܐ ܟܬܒܬܐ ܙܐ ܟܬܒܬܐ ܕܐܟܝ ܗܡܙܡܬܐ؟ ܗܡܙܡܬܐ. ܐܕܝܐ ܐܬܢ ܡܢܢ ܨܦܝܝ ܗܡܙܘܡܬ ܠܫܢܐ ܕܝܢ، ܒܝܕܥܝܬ ܠܫܢܐ ܕܝܢ، ܦܪܡܘܝܬ ܟܠ ܡܢܕܝ، ܘܐܡܪܚ ܩܕ ܐܝܬܠܟܝ ܙܥܘܪܐ ܒܪܘܢܐ، ܒܪܘܢܟܝ ܒܝܕܥܝܐ ܝܠܗ ܠܫܢܐ؟ ܢܝܚܐ ܢܝܚܐ ܒܠܩܘ. ܐܚܬܘܢ ܠܫܢܐ ܣܘܪܝܝܐ ܘܪܘܣܢܐ ܗܡܙܘܡܐ. ܝܥܢܝ ܓܘ ܒܝܬܐ ܬܪܘܝ ܠܫܢ̈ܐ ܗܡܙܘܡܐ؟ ܠܐ، ܒܚܕ ܠܫܢܐ. ܒܚܕ ܠܫܢܐ ܗܡܙܘܡܐ، ܩܡ ܥܕܢܐ ܓܘ ܦܬܪܐ ܠܫܢܐ ܪܘܣܢܐ. ܝܥܢܝ ܓܘ ܒܝܬܐ ܠܫܢܐ ܕܓܢܢ ܗܡܙܘܡܐ ܝܬܘܢ، ܘܒܕܪ ܦܠܛܐ ܝܠܗ ܒܪܚܫܐ ܝܠܗ ܣܟܘܠܐ ܝܢ ܕܘܟܢ̈ܐ ܐܚܪ̈ܢܐ ܗܡܙܘܡܐ ܝܢܐ ܠܫܢܐ ܕܪܘܣܢܐ. ܝܐ ܪܒܐ ܨܦܝܝ ܝܠܗ، ܚܕ ܡܢ ܕܐܢܝ ܐܘܪ̈ܚܬܐ ܝܠܗ ܩܕ ܟܐ ܗܘܝܐ ܝܠ̈ܐ ܙܥܘܪ̈ܐ ܕܝܢ ܒܘܫ ܨܦܝܝ ܝܠܦܝ. ܣܒܒ ܡܢ ܪܒܐ ܐܒܗ̈ܐ ܒܫܡܥܐ ܝܘܚ، ܐܢܫ̈ܐ ܐܚܪ̈ܢܐ ܒܐܡܪܐ، ܝܠ̈ܐ ܙܥܘܪ̈ܐ ܒܝܢܐ ܠܫܢܐ ܕEnglish ܗܡܙܘܡܐ، ܠܫܢܐ ܕܡܝܐ ܗܡܙܘܡܐ، ܪܗܛ ܠܗ ܓܘ ܒܝܬܐ ܒܗܡܙܡܚ. ܐܝܢܐ ܒܘܫ ܨܦܝܝ ܝܠܗ ܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܒܒܐ ܝܡܐ ܗܡܙܡܝ ܡܢܝܗܝ ܠܫܢܐ ܕܓܢܢ، ܦܠܛ ܠܗܘܢ ܠܒܕܪ، ܚܫ ܠܗܘܢ ܠܡܕܪܣܐ، ܠܩܪܝܬܐ، ܫܟܘܠܐ ܕܐܟܝ ܕܐܡܪܐ ܝܬܘܢ، ܐܢܝ ܗܡܙܡܝ ܠܫܢܐ ܕܗܘ ܐܬܪܐ ܕܒܚܝܐ ܝܢܐ ܓܘܗ. ܪܒܐ ܨܦܝܝ، ܐܕܝܐ ܕܝܪܚ ܠܡܝܩܪܬܐ ܡܘܚܒܬܐ ܡܢ. ܐܢܬ ܡܢ ܒܬܪ ܒܓܒܪܐ ܓܘ ܐܪܙܢ، ܒܐܬܝܐ ܝܬܘܢ ܠܐܟܐ. ܐܝܢܐ ܡܢ ܩܕܡ ܕܐܬܝܬܘܢ ܠܐܟܐ، ܠܐ ܗܘܩܝ ܠܟܝ ܐܢܝ ܒܒܐ ܣܒܐ ܕܝܟܝ ܡܐܝܟܐ ܐܬܝܐ ܝܢܐ؟ ܒܒܝ ܣܒܝ ܡܢ ܓܘ ܟܬܦܐ ܐܬܝܐ ܣܒܘܢܝ. ܓܘ ܐܘܪܡܝ ܝܢܐ، ܓܘ ܟܬܦܐ، ܚܕ ܡܬܐ ܝܠܗ ܩܘܪܒܐ ܕܐܘܪܡܝ. ܡܬܐ ܝܠܗ. ܣܒܘܢܝ ܠܙܪ، ܢܢܐ ܣܠܒܐ، ܐܬܝܐ ܝܢܐ ܐܢܝ ܠܐ ܝܣܘܪ̈ܐ ܡܢ ܬܡܐ. ܬܙܐ ܓܒܝܪ̈ܐ ܡܢ ܬܡܐ ܥܪܝܩܐ ܐܬܝܐ ܝܢܐ ܓܘ ܐܪܙܢ، ܕܘܟܐ ܡܘܨܚ ܝܢܐ، ܦܝܫ ܝܢܐ ܓܘ ܐܪܙܢ. ܚܪܬܐ ܢܢܝ ܡܘܝܢܐ ܝܣܘܪ̈ܐ ܩܐ ܓܢܝܗܝ. ܢܢܐ ܡܘܝܬ ܠܗ ܐܪܒܥܐ ܒܢܘܢ̈ܐ، ܬܠܬ ܒܢܬ̈ܐ. ܫܒܥܐ ܝܣܘܪ̈ܐ ܡܘܝܬ ܠܗ ܢܢܐ ܣܠܒܐ. ܗܕܟܐ. ܐܢܝ، ܚܕ ܒܪܘܢܐ ܙܝܠ ܡܝܬ ܠܗ، ܐܡܐ ܬܠܬܐ ܒܢܘܢ̈ܐ ܦܝܫ ܝܢܐ. ܐܢܬ ܚܕܟܡܐ ܩܕܡ ܐܕܝܐ ܐܡܪܚ ܩܕ ܐܝ ܥܕܢܐ ܕܦܠܫܐ ܫܘܪܐ ܠܗ 4، ܠܐ، 10 ܫܢ̈ܐ ܝܬ ܗܘܐ. ܐܢܐ 10 ܫܢ̈ܐ. ܡܘ ܒܬܟܪܬ ܡܢ ܦܠܫܐ، ܡܘܕܝ ܝܘܡܢ̈ܐ ܗܘܝ؟ ܐܚܢܢ ܒܬܟܪܢ ܪܘܒܐ ܣܥܬܘܢ ܝܘܡܢ̈ܐ ܡܘܪܚ ܩܕ ܦܠܫܐ ܗܘܝܐ ܝܠܗ. ܨܦܝܝ ܗܘܐ ܐܚܘܢܝ ܠܙܪ ܦܠܚܢܐ ܛܪܟܬܘܪܝܣܬ. ܐܒܘܢ ܡܝܐ ܗܘܐ ܕܚܠܐ، ܕܚܠܐ ܡܝܐ ܗܘܐ ܒܝܬܐ. ܠܐ ܝܗܘܐ ܒܫܒܩܐ ܪܘܒܐ ܝܘܡܐ ܟܘܡܐ ܓܪܫܚ ܗܘܐ. ܐܡܐ ܐܝܬ ܗܘܐ ܐܢܫ̈ܐ ܩܕ ܓܘ ܐܪܙܢ ܒܚܝܐ ܗܘܐ، ܠܝܬ ܗܘܐ ܠܗܘܢ ܪܘܒܐ ܡܝܢ̈ܐ، ܝܘܡܐ ܟܘܡܐ ܪܘܒܐ ܓܪܫ ܠܗܘܢ. ܐܢ ܚܡܫܐ ܫܢ̈ܐ ܦܠܫܐ. ܚܪܬܐ ܐܚܪܢܐ ܦܠܫܐ ܦܪܩ ܠܗ ܥܠܡܐ. ܢܝܚܐ ܢܝܚܐ ܚܫ ܠܗ ܩܕܡܝܐ، ܢܝܚܐ ܢܝܚܐ ܥܠܡܐ ܚܝܠܗ. ܟܦܢܐ ܦܪܩ ܠܗ ܡܢ ܓܘ ܥܠܡܐ. ܐܝ ܥܕܢܐ ܕܦܠܫܐ ܦܪܩ ܠܗ ܓܘ ܐܪܙܢ، ܟܡܐ ܐܬܘܪ̈ܝܐ ܝܬ ܗܘܐ، ܟܡܐ ܒܬܘ̈ܬܐ ܝܬܘܢ ܗܘܐ؟ ܪܘܒܐ ܗܘܐ، ܐܝ ܥܕܢܐ ܕܝܢ ܪܘܒܐ ܒܬܘ̈ܬܐ، ܐܪܙܢ ܡܠܝܬ ܗܘܐ ܟܠܗ ܣܘܪ̈ܝܐ، ܬܡܐ ܐܝܬ ܗܘܐ ܬܪܝ ܒܬܘ̈ܬܐ ܐܪ̈ܡܢܝܐ. ܐܚܪܬܐ ܐܪܙܢ ܟܠܗ ܠܡܒܕܐ 300 ܒܬܘ̈ܬܐ ܗܘܐ، 500 ܗܘܐ ܠܡܒܕܐ، ܐܡܐ ܬܪܝ ܒܬܘ̈ܬܐ ܐܪ̈ܡܢܝܐ ܗܘܐ. ܓܘ ܕܗܝ ܥܕܢܐ ܕܝܟܝ ܕܐܟܝ ܕܐܕܝܐ ܒܚܙܝܐ ܝܘܚ ܡܢ ܕܡܢ ܕܗܡܙܘܡܐ ܒܐܡܪܐ ܝܢܐ ensemble ܐܝܬܠܢ ܕܪܩܕܐ ܙܡܪ̈ܐ، ܝܥܢܝ ܓܘ ܕܪܩܕܐ ܗܕܟܐ ܬܢܚ. ܓܘ ܕܗܝ ܥܕܢܐ ܕܝܘܟܘܢ ܡܢ ܒܬܪ ܦܠܫܐ ܐܝܬ ܗܘܐ ܗܕܟܐ ܡܢܕܝܢ̈ܐ ܠܐ ܠܝܬ ܗܘܐ ܠܘܟܘܢ؟ ܐܝܬ ܗܘܐ، ܝܕܝܓܪܘ ܐܢܫ̈ܐ ܗܘܐ ܬܝܒܐ ܡܢ ܕܘܓܘܢ، ܣܘܪܝܝܐ ܗܘܐ. ܐܘܢ ܪܘܒܐ ܣܘܪܝܝܐ ܟܐ ܒܥܝ ܗܘܐ ܠܗܘܢ. ܐܠܗܐ ܡܢܚ ܠܗ. ܐܘܢ ܝܟܐ ensemble ܬܘܪܨ ܠܗ ܓܘ ܐܪܙܢ، ܠܫܢܐ ܣܘܪܝܝܐ. ܐܢܬ ܓܘܗ ܝܬ ܗܘܐ؟ ܠܐ، ܐܢܐ ܓܒܝܪܬܐ ܝܘܢ ܗܘܐ. ܒܢܬ̈ܐ ܚܫ ܠܗܘܢ ܐܢ ܙܝܠܐ. ܕܘܩܚ ܒܢܬ̈ܐ ܕܫܝܪܝܢ ܒܪܬܢܬܝ، ܐܢ ܐܚܪ̈ܢܐ ܕܚܕ ܙܝܠܐ ܟܠ ܚܫ ܠܗܘܢ ܪܩܕ ܠܗܘܢ ܝܠ̈ܐ ܒܢܬ̈ܐ. ܐܕܡܝ ܪܩܝܕ ܠܗ، ܐܕܡܝ ܓܘ ܕܐܗܐ ensemble ܪܩܝܕ ܠܗ. ܓܘ ܕܐܗܐ ܛܝܦܐ ܕܝܘܟܘܢ ܙܡܪ̈ܐ ܠܐ ܝܢܐ ܦܠܝܛܐ؟ ܓܘ ܕܐܗܐ ܛܝܦܐ ܕܝܢ ܙܡܪ̈ܐ ܠܐ ܝܢܐ ܦܠܝܛܐ، ܐܡܐ ܙܡܪ̈ܐ ܝܢܐ ܓܘ ܛܝܦܐ ܕܒܝܣܓܘܝܐ. ܬܡܢ ܐܝܬ ܗܘܐ ܠܗܘܢ ܙܡܪ̈ܐ، ܕܘܩܚ، ܒܪܐܚܘܢܝ ܓܢܣ ܙܡܪܐ ܗܘܐ ܙܒܝܠ، ܘܠܝܐ ܓܢܣ ܙܡܪܐ ܗܘܐ، ܐܢܝܟ ܒܪܬ ܡܡܘܢ ܕܐܝܡܐ ܓܢܣ ܙܡܪܐ ܗܘܐ، ܐܘܣܢ. ܒܝܬܘܟ ܠܙܪ ܠܐ ܝܢܐ ܙܡܪ̈ܐ؟ ܐܕܝܐ ܙܡܪ̈ܐ ܠܝܬ ܗܘܐ. ܐܢܬ ܠܐ ܝܬ ܙܡܝܪܬܐ؟ ܠܐ. ܐܢܬ ܐܝܟ ܡܘܟܡ ܝܠܗ؟ ܐܢܐ ܪܘܒܐ ܪܩܕܬܢ. ܗܝ ܐܢܐ ܪܩܕܐ ܒܝܬܘܢ. ܐܝܕܢ ܕܐܢܐ ܡܚܒܪܬܝ ܪܩܝܕܚ، ܐܢ ܙܘܪܢܐ ܙܝܠܐ ܗܘܐ ܒܫܒܩܐ ܦܠܛܚ ܗܘܐ ܡܢ ܓܘ ܐܪܥܐ، ܡܘ ܐܝܕܬܢ ܠܐ ܝܗܘܐ ܙܘܙ̈ܐ ܩܬܝ. ܐܝ ܥܕܢܐ ܕܐܬ ܗܕܟܐ ܒܪܩܕܐ ܝܬ ܒܬ ܗܕܟܐ ܓܘܪܚ، ܣܪܓܝܣ ܩܡ ܪܕܝ ܠܟ. ܩܡ ܪܕܝ ܠܝ. ܠܐ ܓܘܕܢܐ ܝܠܗ، ܩܡ ܪܕܝ ܠܝ ܚܢܝܢܝ ܐܝ ܥܕܢܬܐ. ܟܡܐ ܫܒܫ ܚܢܝܢܝ. ܚܢܝܢܝ ܐܝ ܥܕܢܬܐ ܚܠܝ ܝܢܐ ܚܡܪܐ ܒܝܕ ܠܗ ܓܢܗ. ܬܪܝ ܕܢ̈ܐ ܩܢܝܢ̈ܐ ܦܪܡ ܠܗ. ܝܟܐ ܚܠܘܝܐ ܝܠܗ، ܩܕ ܥܒܕ ܠܗ ܗܡ ܚܠܘܝܐ ܝܠܗ ܣܡܘܩܐ، ܠܐ ܚܠܬ. ܙܘܙ̈ܐ ܠܐ ܙܘܡܝܠܗ. ܐܡܝܪ ܐܢܐ ܒܪܘܢܝ ܛܠܝܒܘܢ ܡܢ ܥܘܡܪܐ، ܐܢܐ ܚܠܘܝܐ ܝܠܗ ܣܡܘܩܐ ܬܘܕܢ ܩܬܘ. ܐܘܢ ܝܥܢܝ ܠܐ ܒܙܘܙ̈ܐ. ܠܐ ܒܙܘܙ̈ܐ. ܟܠ ܐܢܫܐ ܚܕ ܠܐ ܒܙܘܙ̈ܐ، ܗܝܟ ܡܢܕܝ. ܗܝܟ ܡܢܕܝ ܠܐ ܒܥܝ ܠܗ. ܩܠ ܫܢܬܐ ܕܟܡܐ ܓܒܝܪܬܘܢ؟ ܐܚܢܢ ܫܢܬܐ ܕܟܡܐ ܓܒܝܪܚ؟ ܫܢܬܐ ܕ49. ܡܢ ܒܬܪ ܦܠܫܐ. ܗܐ، ܫܢܬܐ ܕ49 ܓܒܝܪܚ، ܫܢܬܐ ܕ50، 48، 48 ܬܝܪܝ ܓܒܝܪܢ. ܫܢܬܐ ܕ50 ܠܐ ܗܘܐ ܒܪܘܢܝ، ܚܕ ܫܢܬܐ ܕܚܒܪܐ ܚܪܬܐ ܠܐ ܗܘܐ ܒܝܢܐ. ܐܚܬܘܢ ܗܡܙܘܡܐ ܝܘܚ ܡܢ ܚܕ ܟܠܦܬ ܐܚܪܬܐ، ܐܡܝܪܗ ܩܕ، 48. ܗܝ، ܐܡܝܪܘܢ ܩܕ ܐܢܐ ܠܐ ܝܘܢ ܒܝܕܥܐ، ܚܫ ܠܗ ܒܒܝ ܝܡܝ ܒܪܬܐ ܛܠܝܒܐ ܗܘܐ ܩܬܝ ܒܬܪ ܬܪܝ ܝܘܡܢ̈ܐ ܐܡܝܪܘܢ ܝܩܝܪܐ ܟܘܠܐ. ܐܡܝܪܗ ܒܬܪ ܬܪܝ ܝܘܡܢ̈ܐ ܐܡܝܪܗ ܩܕ ܐܚܢܢ ܐܝܐ ܒܪܬܐ ܛܠܝܒܐ ܝܘܚ. ܐܡܪܐ ܒܚܙܝܐ ܝܘܢ، ܒܩܪܝܐ ܝܘܚ ܡܘ ܝܕܥ ܒܢܚܦܢ ܒܗܡܙܡ ܡܢܘܟܘܢ. ܩܬܟ ܙܐ ܚܕ ܡܢܕܝ ܗܘܝܬܐ ܝܠܗ ܝܢ ܠܐ؟ ܗܕܟܐ ܫܘܠܐ ܠܐ ܝܠܗ، ܐܚܢܢ ܗܡܙܡܚ ܕܡܘ ܝܕܥ ܘܐܬܝܐ ܝܢܐ ܕܛܠܝܒܐ ܝܢܐ، ܐܘ ܩܕ ܝܪܘܒܐ ܒܥܝ ܠܗ ܐܢܐ ܕܩܕ ܒܝܬܢ. ܚܘܬ ܐܝܠܢܐ ܟܠܝܬܘܢ. ܚܘܬ ܐܝܠܢܐ ܕܟܠܝܬܘܢ. ܕܝܢܐ ܒܝܓܐ ܡܪܐ ܠܐ، ܐܢܐ ܬܘܩܝܬܐ. ܐܚܢܢ ܠܐ ܚܘܬ. ܒܐ، ܐܢܐ ܓܘܬܐ ܓܪܘܬܐ. ܐܚܢܢ ܪܘܒܐ ܚܘܒܐ، ܓܘܪܐ ܒܟܬܐ ܒܝܚ، ܪܘܒܐ ܚܘܒܐ. ܐܚܪܢܐ ܩܣܡܬܐ ܕܗܘ ܡܣܟܢܐ ܕܬܚܡܝܠܗ. ܐܚܪܢܐ. ܡܝܩܪܬܐ ܡܢܐ، ܐܕܝܐ ܩܕ ܐܡܪܚ ܩܕ ܐܢܬ ܠܐ ܙܡܪܬܐ، ܚܕ ܪܩܕܬܐ ܕܪܒܐ ܒܥܝܬܘܢ ܕܪܩܕܐ. ܡܢ ܕܐܢܝ ܢܘܓ̈ܐ، ܟܠܬ̈ܐ، ܢܬܝܓ̈ܐ، ܡܢܝ ܐܝܬܠܘܟܘܢ ܓܘ ܒܝܬܐ ܩܕ ܒܪܩܝܕܢܐ، ܙܡܝܪܢܐ؟ ܩܬܠܗ، ܐܢܝܐ ܒܟܬ ܢܘܓܝ. ܩܬܠܗ ܓܘ ܐܢܣܡܒܠ. ܩܬܠܗ ܢܘܓܬܝ ܢܝܢܐ. ܐܢܣܡܒܠ ܒܝܘܠܚܐ، ܝܣܘܪ ܡܘܪ ܩܬܠܗ ܓܢܗ ܕܒܪܩܕ ܠܗ. ܚܬܘ ܐܢܐ ܐܝ ܕܒܪܩܕ ܠܗ. ܐܚܪܢܐ ܡܘܕܝ ܬܝܢ، ܐܚܘܢܕܝ ܦܝܪܘܝ ܪܩܕܐ ܒܝ ܓܘ ܐܢܣܡܒܠ، ܐܝ ܥܕܢܬܐ ܓܘ ܐܪܙܢ. ܣܒܒ ܐܕܝܐ ܕܝܪܚ ܗܠ، ܗܝ، ܒܣ ܐܢܐ ܗܘܡܙܡ ܠܢ، ܐܢܐ ܗܩܝ ܐܢܬ ܡܢ ܕܐܢܐ ܪܩܕܬ. ܐܢܐ ܥܕܢܐ ܙܥܘܪܬܐ ܝܘܢ، 13 ܫܢ̈ܐ ܗܘܐ ܠܝ، ܓܘ ܐܢܣܡܒܠ ܕܣܘܪܝܐ. ܐܢܣܡܒܠ ܕܐܝܬܠܗ ܩܪܝܡ. ܐܝ ܕܝܢܐ ведущий ܗܘܐ ܕܘܪܐ ܐܒܪܘܝܐ ܗܘܐ. ܐܝ ܡܪ، ܗܝ. ܕܒܪܩܕܐ ܗܘܐ ܓܘ ܐܢܣܡܒܠ ܩܕ ܝܢ ܠܘܒܠܢܐ ܐܘܪܡܝ. ܒܪܩܕܐ ܗܘܐ ܟܠ ܣܘܪܝܐ ܕܝܢ ܐܝܬ ܗܘܐ ܙܡܪܬܐ ܕܐ ܘܣܝܠܝ ܘܢܓܘܫܐ. ܗܝ، ܝܥܢܝ ܒܢܬ̈ܐ ܐܕܝܐ ܟܠܗ ܓܒܝܪܢܐ، ܟܠܗ ܐܝܬܠܗܘܢ ܣܘܪܝܐ ܣܘܪܐ، ܡܢ ܒܬܪ ܕܐܢܝ ܐܬܐ ܠܗܘܢ ܚܕ ܐܚܪܢܐ ܝܠ̈ܐ ܘܒܢܬ̈ܐ ܠܦ ܠܗܘܢ ܪܩܕܐ. ܘܕܘܙ ܡܪܐ ܐܢܐ ܐܕܝܐ ܐܢܐ ܕܟܪܝ ܐܬܝܐ ܝܢܐ ܐܘܪܡܝ، ܥܠ ܕܗܝ ܦܣܬܝܒܠ ܕܩܕ ܚܝܫܚ ܗܘܐ ܓܘ ܐܘܪܡܝ، ܘܒܐܢܣܡܒܠ ܕܩܪܝܡܣܟ، ܟܠ ܫܢܬܐ ܐܬܝܐ ܝܢܐ ܬܡܐ ܪܩܝܕܢܐ. ܫܡܐ ܕܪܒܝܬܘܟܘܢ ܡܢܝ ܗܘܐ؟ ܟܡܐ ܕܘܪܐ ܗܘܐ. ܐܢܬ ܙܡܪܐ ܟܐ ܡܨܝܬ ܝܢ ܠܐ؟ ܐܕܝܐ ܠܐ ܡܨܚ ܬܢܚ ܪܩܘܕ ܠܐ ܗܘܝܐ، ܐܝܢܐ ܙܡܪܬ ܗܘܐ ܟܠ ܒܫܡܥܐ. ܠܐ ܡܨܝܬ ܙܡܪܬ. ܗܝ. ܪܒܐ ܨܦܝܝ. ܐܕܝܐ ܡܢ ܐܫܘܪ ܗܡܙܡܚ ܩܕ ܝܠܗ ܝܬܝܒܐ ܕܦܢܐ ܕܝܝ. ܐܫܘܪ، ܐܢܬ ܗܡܙܡ، ܐܢܬ ܡܘܕܝ ܥܒܝܕܐ، ܪܩܝܕܐ، ܙܡܝܪܬ، ܝܢ ܒܠܝܓܐ ܝܘܬ ܒܝܬ ܨܘܒܐ، ܩܪܝܬܐ ܘܝܘܠܦܢܐ ܘܦܘܠܚܢܐ؟ ܐܢܐ ܠܐ ܙܡܝܪܢ ܠܐ ܪܩܝܕܢ، ܕܝ ܗܕܟܐ ܗܘܝܬ ܠܗ، ܓܘܪܘܣܚ ܠܐܟܐ ܓܘ ܐܢܬ ܕܝ ܦܠܝܛܬ؟ ܗܝ. ܓܘܝܐ ܕܠܐ. ܓܘܪܘܣܚ ܓܘ ܪܣܝܐ، ܚܝܫܚ ܡܕܪܣܐ ܕܐܘܪܘܣܢܐ ܦܘܪܩܘܚ، ܚܪܬܐ ܚܝܫܢ ܬܟܢܝܩܘܡ ܦܘܪܩܘܢ، ܒܬܪ ܕܝܗ ܚܝܫܢ ܣܘܠܕܕܘܝܬܐ. ܬܝܡ ܒܬܪ ܣܘܠܕܕܘܝܬܐ، ܚܕܟܡܐ ܥܕܢܐ ܥܒܪܬ ܠܗ ܓܒܝܪܐ ܐܢܝܐ. ܚܘܒ، ܐܢܬ ܗܩܝ ܚܙܚ ܡܢ ܢܢܘܢܬܘܟ ܒܘܩܪܢ ܐܡܝܪܗ ܐܝ ܥܕܢܬܐ ܕܩܐ ܣܒܘܢܘܟ ܣܪܓܝܣ ܡܘܫܟܚܬܐ ܝܠܗ ܡܘܕܝ، ܐܢܬ ܕܐܟܝ ܡܘܫܟܚ ܠܘܟ ܩܐ ܐܢܐ؟ ܕܝܢ ܫܒܒܢ، ܒܪܬ ܫܒܒ، ܠܐ، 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 ܫܒܒܢ، ܣܒܘܢܘ، ܗܘܠ ܣܒܘܢܘ، ܡܓܝܒ ܝܡܘ. ܬܚܝܢܐ ܡܢ ܙܥܘܪܘܬܐ ܡܘܕܝ ܥܒܕܬ ܠܗ ܒܝܬܐ ܠܐܟܐ ܐܪܚܐ ܒܫܐ. ܬܚܝܢܐ ܕܐܟܝ ܣܘܠܕܕܘܝܬܐ ܐܬܐ ܠܝ ܚܕ ܙܘ ܓܘܪܘܣܬ ܗܘܐ ܥܕܢܐ. ܡܪܘܚܐ ܪܒܐ ܨܦܝܝ ܝܠܗ. ܗܝ، ܒܝܕܥܝܐ ܝܘܬ؟ ܗܝ، ܡܪܝ ܐܚܪܢܐ. ܠܐ، ܝܐ ܟܘܚ ܡܢ ܗܝ، ܡܢ ܩܘܪܒܐ ܕܢܙܠܬ. ܗܝ. ܗܝ، ܨܦܝܝ ܝܠܗ. ܫܒܘܬܐ ܕܩܘܪܒܐ ܒܘܫ ܨܦܝܝ ܝܠܗ ܡܢ ܐܚܘܢ ܕܪܚܩܐ. ܡܪܘܚ. ܗܕܟܐ ܓܒܪܢ، ܐܕܝ، ܝܠܗ ܙܥܘܪܐ ܒܪܘܢܐ ܐܝܬܠܢ ܫܡܗ ܦܛܪܘܣ ܝܠܗ، 3 ܫܢ̈ܐ ܒܬ ܗܘܝ، ܒܪ 3 ܝܪ̈ܚܐ. ܐܕܝ ܕܐ ܐܢܐ ܒܩܪܝܐ ܝܘܢ ܕܐ، ܦܠܚܢܐ ܝܘܢ ܕܐ. ܐܝܟܐ ܒܩܪܝܐ ܝܘܬ ܐܫܘܪ؟ ܓܘ университет. Lawyer. Lawyer. ܟܡܐ ܫܢ̈ܐ ܐܚܪ̈ܢܐ ܒܬ ܦܪܩܬ؟ ܚܕ ܫܢܬܐ ܦܝܫܠܗ. ܚܕ ܫܢܬܐ ܐܚܪܬܐ ܒܬ ܦܪܩܬ. ܗܝ، ܐܗܐ ܫܢܬܐ ܐܢܝ ܡܙܢܘܢ ܒܬ ܘܩܬ. ܐܚܪܢܐ ܡܘܕܝ ܐܡܪܚ، ܚܘܒܝ ܕܝܕܐ ܝܠܗ рыбалка، ܢܘܢ̈ܐ ܕܒܩܬ. ܨܝܕܐ ܕܢܘܢ̈ܐ. ܗܝ، то есть ܐܢܐ ܢܘܢ̈ܐ ܒܡܘܕܝ ܟܐ ܕܒܩܬ؟ ܒܗܕܟܐ؟ ܗܝ، ܒܐܘܕܐ ܟܐ. ܠܫܢܐ ܐܘܪܘܣܢܝܐ، ܩܝܣ، ܠܫܢܐ ܣܘܪܝܐ ܕܐ ܩܝܣ ܢܘܢ̈ܐ. ܩܝܣ ܢܘܢ̈ܐ. ܩܝܣ. ܩܝܣ. ܗܝ، ܗܕܟܐ. ܟܡܐ ܟܐ ܕܒܩܬ ܢܘܢ̈ܐ؟ ܟܐ ܕܒܩܬ ܡܝܬܐ ܒܝܬܐ؟ ܪܘܒܐ. ܡܢ ܟܘܪܕܝܬ 25 ܟܝܠܘ. 25 ܟܝܠܘ. ܐܝܟܐ ܒܪܫܬ؟ Краснодар. ܥܠ ܕܗܝ ܝܡܐ ܕܬܡܐ. Ну, на шлюз، ܗܝ. ܗܕܟܐ 18، 15، 10، ܬܪܝ، ܬܠܬܐ، ܐܚܪܢܐ ܡܘܕܝ ܕܒܥܝ. ܐܠܝܡܐ ܒܘܫ ܢܘܢ̈ܐ ܒܕܒܩܐ. ܪܒܐ ܨܦܝܝ. ܗܝ. ܐܠܗܐ ܐܬܢ ܬܢܝ ܐܕܝܐ ܩܕ ܢܝܚܐ ܢܝܚܐ ܫܒܩܚ ܠܘܟܘܢ ܫܝܢܐ، ܕܘܠܗ ܣܥܬ 12 ܒܠܝܠܐ ܗܘܐ ܠܗ، ܡܝܩܪܬܐ ܐܢܝ ممكن ܕܡܟܐ ܘܡܢܝܚܐ، ܐܘܦ ܐܚܢܢ ܡܢܝܚܚ. ܡܢ ܩܕܡܬܐ ܗܡܙܘܡܐ ܝܘܚ ܠܐܟܐ ܓܘ ܡܕܝܢܬܐ ܕܟܪܝܡܣܟ، ܪܒܐ ܒܬܘ̈ܬܐ ܚܫ ܠܢ، ܠܐ ܚܙܐ ܛܥܢܚ ܡܢܬܐ ܡܢܘܟܘܢ ܘܡܢ ܟܠ ܕܐܢܝ. ܡܘ ܒܥܝܬ ܬܢܝܬ ܩܐ ܕܐܢܝ ܐܢܫ̈ܐ ܕܐܕܝܐ ܓܘ ܟܠ ܕܘܢܝܐ ܝܢܐ، ܐܬܘܪ̈ܝܐ، ܒܚܙܝܐ ܝܢܐ ܩܬܟ، ܒܫܡܥܝܐ ܝܢܐ، ܡܘ ܒܥܝܬ ܬܢܝܬ ܩܐ ܝܠ̈ܐ، ܒܢܬ̈ܐ، ܩܐ ܒܢܬ̈ܐ، ܡܘ ܥܒܕܝ؟ ܩܐ ܟܠ ܫܢ ܫܠܡ ܫܕܘܪܢ. ܗܝ. ܒܝܢ ܩܐ ܟܠ ܡܢܕܝ ܕܐܢܝ ܓܢܣܘ، ܝܥܢܝ، ܟܠ ܠܫܢܐ ܝܕܥܝ ܠܗ، ܠܫܢܐ ܣܘܪܝܐ. ܩܕ ܗܘܝ ܠܗܘܢ ܢܦܪ، ܝܣܘܪ، ܟܠ ܡܢܕܝ، ܟܠ желать ܥܒܕܢ، ܩܕ ܟܠ ܡܢܕܝ ܓܢܣܘ ܓܘ ܢܦܪ ܚܘܒܐ. ܓܘ ܒܝܬܐ ܗܘܝܐ ܚܘܒܐ. ܝܥܢܝ ܟܡܐ ܐܢܢܩܝܐ ܝܠܗ ܚܘܒܐ ܓܘ ܚܕ ܒܝܬܘܬܐ ܩܕ ܐܢܬ ܓܒܝܪܬܐ ܝܘܬ ܡܢ ܐܫܘܪ، ܐܝܬܠܘܟܘܢ ܒܪܘܢܐ، ܐܠܗܐ ܢܛܪ، 3 ܫܢ̈ܐ ܝܠܗ. ܫܢ̈ܐ. ܗܘܡܙܡ ܠܟܝ ܒܘܬ ܚܘܒܐ. ܐܗܐ ܚܘܒܐ ܟܡܐ ܐܢܢܩܝܐ ܝܠܗ ܓܘ ܚܕ ܟܠܦܬ، ܓܘ ܚܕ ܒܝܬܘܬܐ؟ ܪܒܐ. ܗܘܝܐ ܠܗ ܚܘܒܐ. ܐܢ ܚܘܒܐ ܠܐ ܗܘܝ ܠܗ ܡܘ ܒܬ ܗܘܐ؟ ܚܝܘܬܐ ܒܬ ܦܪܦܣܐ. ܚܘܒܐ ܗܘܝ ܓܘ ܟܠ ܒܬܘ̈ܬܐ، ܫܝܢܐ ܫܠܡܐ، ܟܠ ܚܝܝ ܒܕܗܘ ܦܨܠܐ ܕܒܥܝܐ ܝܢܐ، ܝܣܘܪ̈ܐ ܐܚܢܢ ܐܬܘܪ̈ܝܐ ܓܪܘܣܚ ܠܗܘܢ ܬܚܘܬ ܪܚܡܐ ܕܐܠܗܐ، ܝܠܦܝ ܠܗ ܐܘܪܚܐ ܕܟܪܣܛܝܢܘܬܐ، ܝܠܦܚ ܠܗ ܠܫܢܢ، ܠܫܢܢ ܡܠܦܚ ܠܗ ܩܐ ܝܠ̈ܐ ܙܥܘܪ̈ܐ، ܩܕ ܗܠ ܐܕܝܐ ܦܝܫܐ ܝܠܗ ܡܢ ܐܕܝܘܡ ܠܒܬܪ ܙܐ ܦܐܫ، ܒܫܢ̈ܐ ܦܐܫ ܐܗܐ ܠܫܢܐ ܡܘܚܒܢ ܠܗ، ܠܫܢܐ ܝܠܗ ܩܕ ܐܝܬ ܠܗ ܬܫܥܝܬܐ، ܐܝܬ ܠܗ ܥܩܪܐ، ܘܫܪܫܐ ܚܝܠܢܐ ܠܐ ܬܠܩ، ܒܚܝܠܐ ܕܐܠܗܐ ܠܐ ܬܠܩ. ܡܝܩܪܐ ܐܫܘܪ، ܐܢܬ ܡܘܕܝ ܗܡܙܡܬܐ ܐܝܬܠܘܟ ܩܐ ܟܠ ܕܐܢܝ ܝܠ̈ܐ ܒܢܬ̈ܐ، ܐܢܝ ܕܝܢܐ ܚܒܪ̈ܘܬܐ ܕܝܘܟ، ܚܫܢ̈ܐ ܕܝܘܟ، ܡܘ ܒܥܝܬ ܬܢܝܬ؟ ܢܘ ܟܠ ܝܟܐ ܫܠܡܐ ܫܕܘܪܢ، ܢܘ ܡܘܕܝ ܐܡܪܐ، первый ܡܘ ܠܙܡܐ ܝܠܗ ܓܘ ܒܝܬܐ ܚܕܘܬܐ، ܚܪܬܐ ܒܐܬܝܐ ܝܠܗ ܙܘܙ̈ܐ ܐܝ ܟܠ ܡܢܕܝ ܐܚܪܢܐ. ܡܢ ܙܝܠ ܠܚܘܫ ܓܘܪܝܐ ܗܘܝ ܡܪ ܢܦܪ، ܝܣܘܪ، ܦܘܠܚܢܐ، ܢܘܓܐ ܗܘܝ ܠܗܘܢ نتيجة، ܘܒܬ ܡܪ ܕܐܟܝ ܡܪܝܫܐ ܒܒܝ ܝܡܝ ܗܘܝ. ܐܢܬ ܒܣܝܡܐ، ܐܕܝܐ ܗܡܙܡܢ ܝܗܒܚ ܠܗ ܩܐ ܓܢܐ، ܚܙܚ ܓܢܐ ܡܘ ܒܬ ܒܩܪܐ ܡܢ ܡܝܩܪܬܐ ܘܡܘܚܒܬܐ ܢܢܘܢܬܐ ܬܢܚ ܡܢܝ. ܡܝܩܪܬܐ ܡܢܝ، ܒܥܝܢ ܛܥܢܢ ܡܢܬܐ ܡܢܟܝ، ܒܥܝܚ ܟܠܢ ܛܥܢܚ ܡܢܬܐ ܡܢܟܝ. ܗܘܝܬ ܪܒܐ ܒܣܝܡܬܐ، ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܩܕ ܩܘܒܠ ܠܘܟܘܢ ܐܕܝܘܡ ܩܬܢ ܓܘ ܒܝܬܘܟܘܢ. ܪܒܐ ܒܣܝܡܬܐ ܥܕܢܐ ܡܘܥܒܪܢ ܓܘ ܒܝܬܘܟܘܢ، ܘܪܒܐ ܥܕܢܐ ܠܙܡ ܝܠܗ ܩܕ ܗܡܙܡܚ ܘܫܡܥܚ ܠܗܘܢ ܟܠ ܐܢ ܡܣܠ̈ܐ، ܐܢ ܡܬܠܝ̈ܬܐ ܩܕ ܒܝܕܥܝܬ ܘܗܡܫܐ ܗܩܘܝܬ، ܘܐܢܐ ܓܢܝ ܫܡܥܝܬܢ ܪܒܐ ܣܘܕܢ ܫܘܠܢ ܗܡܫܐ ܗܘܩܝܬ. ܪܒܐ ܥܕܢܐ ܠܙܡ ܝܠܗ ܩܕ ܐܢܝ ܟܠ ܫܘܠܢ̈ܐ. ܗܘܝܬ ܪܒܐ ܒܣܝܡܬܐ، ܘܢܝܬ ܠܟ ܚܕ ܬܪܝ ܗܡܙܡܢ̈ܐ ܬܢܝܬ ܩܐ ܟܠ ܕܐܢܝ ܐܢܫ̈ܐ ܕܩܕ ܐܕܝܐ ܒܚܙܝܐ ܐܚܢܢ. ܐܚܬܘܢ ܐܬܝܬܘܢ ܓܘ ܕܐܗܐ ܐܘܓܚ ܒܫܝܢܐ ܥܠܝܢ ܐܬܝܬܘܢ، ܫܠܡܐ ܡܘܝܬܘܢ. ܐܢܐ ܒܛܠܒܢ ܡܢ ܕܘܢܝܐ، ܡܢ ܐܬܪܐ، ܟܠܗ، ܗܘܝ ܗܡܫܐ ܐܙܠܝ ܩܕܡܝܐ، ܡܚܝܘܠܐ، ܢܦܠܝ، ܠܐܪܥܐ ܡܓܢܝ، ܙܝܕܝ، ܠܫܢܢ ܙܕܢܝ، ܥܠܡܢ ܙܕܢܝ، ܚܝܠܐ، ܣܘܪܝܬܐ ܠܐ ܬܠܩܐ. ܐܢܐ ܕܚܕܐ ܬܘܢܝܬܢ، ܐܡܝܪܬܢ، ܫܒܥܐ ܫܢ̈ܐ ܝܘܝܠܐ ܦܝܫܐ ܠܝܘܩܢ ܕܣܣܘܢܘܝܬܐ، ܦܝܠܐ ܠܐܪܥܐ ܡܓܢ ܠܗ، ܗܕܟܐ ܕܣܘܪܝܐ ܝܢܐ. ܣܘܪܝܐ ܐܝܟܐ ܕܗܘܝ ܡܓܘܢܐ ܒܙܝܕܢܐ. ܐܝܟܐ ܕܝܬܘܢ ܓܘ ܐܬܪܐ، ܐܝܟܐ ܕܝܬܘܢ ܓܘ ܥܝܪܩ، ܐܝܟܐ ܕܝܬܘܢ ܓܘ ܐܡܪܝܟܐ. ܐܠܗܐ ܝܗܒܠܘܟܘܢ ܚܝ̈ܐ ܝܪ̈ܝܟܐ، ܝܘܡܢ̈ܐ ܒܪ̈ܝܟܐ. ܒܚܝܠܐ ܕܐܠܗܐ ܚܝܘܟܘܢ ܚܕܝ ܥܒܪܝ، ܚܕܝܬܘܢ ܒܢܦܪܘܟܘܢ، ܒܝܣܘܪܘܟܘܢ، ܒܟܠ ܚܙܡܢܘܟܘܢ. ܐܚܢܢ ܕܫܡܥܚ ܚܕܚ ܒܝܘܟܘܢ ܗܡܫܐ ܟܠ ܥܕܢܐ. ܢܬܢ ܗܪ ܡܘܬܒܚ ܠܕܐܢܝ ܬܠܝܦܘܢ̈ܐ، ܕܫܡܥܚ ܡܢܘܟܘܢ ܨܦܝܝ، ܗܡܫܐ ܨܦܝܝ ܗܘܝܬܘܢ، ܚܝܠܐ ܫܬܝܐ، ܢܦܪ ܡܘܙܝܕܘ، ܙܝܕܐ، ܠܫܢܐ ܓܘ ܦܘܡܘܟܘܢ ܗܘ ܠܫܢ ܝܡܐ، ܠܐ ܡܫܝܬܘܢ ܠܫܢ ܝܡܐ، ܗܡܫܐ ܡܦܠܚܝܬܘܢ ܠܗ، ܩܕ ܗܡܫܐ ܒܒܐ ܐܠܗܐ ܝܗܒܠܘܟܘܢ ܡܢܬܝܬܐ ܙܝܕܝܬܘܢ ܓܘ ܕܘܢܝܐ. ܗܘܝܬ ܪܒܐ ܒܣܝܡܬܐ. ܐܠܗܐ ܡܢܘܟܘܢ، ܒܫܝܢܐ ܐܬܝܬܘܢ، ܬܪܥܐ ܦܬܝܚܐ ܩܬܘܟܘܢ، ܐܡܕܬ ܐܬܝܬܘܢ، ܥܠܝܢܐ ܐܬܝܬܘܢ. ܗܡܫܐ ܬܪܥܘܟܘܢ ܗܘܐ ܦܬܝܚܐ، ܒܘܪܟܬܐ ܨܠܝ ܓܘ ܒܝܬܘܟܘܢ. ܐܢܐ ܒܓܚ ܙܐ ܫܘܦܐ ܕܝܢ، ܫܘܦܐ ܕܣܒܘܢܗ ܒܬ ܕܒܩ ܠܗ، ܐܘܦ ܗܘ ܒܪܘܢܗ ܫܘܦܗ ܒܬ ܕܒܩ ܠܗ. ܐܗܐ ܚܘܒܐ، ܐܗܐ ܐܢܫܘܬܐ، ܐܗܐ ܣܘܡܦܬܝܐ ܨܦܝܝ ܕܝܘܟܘܢ، ܐܙܠܐ ܩܕܡܐ، ܠܐ ܐܚܟܝ ܓܘ ܒܝܬܐ ܕܝܘܟܘܢ، ܗܡܘܢܐ ܝܘܚ ܓܘ ܟܠ ܒܬܘ̈ܬܐ ܗܡ ܡܢܕܝ ܗܘܐ. ܗܘܝܬ ܪܒܐ ܒܣܝܡܬܐ، ܒܛܥܢܐ ܝܘܚ ܡܢܬܐ ܡܢܟܝ. ܡܢ ܟܠ ܚܘܒܐ ܕܡܘܚܙܐ ܠܘܟܘܢ ܩܬܢ، ܠܙܡ ܡܚܒܪܚ، ܐܝܡܢ ܐܬܐ ܠܢ ܠܐܟܐ، ܐܝܬ ܗܘܐ ܠܘܟܘܢ ܐܪ̈ܚܐ، ܐܟܠܢ ܘܫܬܝܠܢ ܓܘ ܒܝܬܘܟܘܢ، ܐܠܗܐ ܡܙܝܕ ܠܗ ܣܦܪܘܟܘܢ، ܒܘܪܟܬܐ ܨܠܝ ܘܫܪܝ ܓܘܗ. ܒܣܝܡܐ ܪܒܐ. ܒܣܝܡܐ، ܗܘܝܬܘܢ ܒܣܝܡ̈ܐ ܩܕ ܐܬܐ ܠܘܟܘܢ. ܐܬܐ ܠܘܟܘܢ ܗܕܟܐ ܚܕܝ ܠܢ ܒܝܘܟܘܢ، ܪܒܐ ܪܒܐ ܚܕܝ ܠܢ ܒܝܘܟܘܢ. ܚܕܝ ܠܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܝ، ܐܡܝܢ ܪܒܐ.